ซูได้เฉยมาตรุคณะเราเปียวว่าเลยสูชินนุเลยเลยเออไอ้หลุมเยอะสูไอ้หลุมนี้เลิกไปอ่ะวะไอ้ตะชินนี่อ่ะไอ้หลุมนี้เปียวซิไอ้ตะชินนี่อาจารย์หมอเมลีก็เลยจ่ายတယ်ไอ้หลุมนี้หน้าท้องในหลุมนี้ก็เลยจ่ายတယ်ป่วยตั้วเลยมะล่ะนอกบลาตองเฉยนี่ซูล่ะสอป่วยตั้วมั้ยอ้าวๆมาคู่นำเมจัญญาพี่ๆเซมอตัดมะโลฉีลั้นไอ้หลุมตินไล่ตาเนี่ยเลเวลไอ้หลุมนี้ညှက်ท้าซะโลผิดไปแล้วตะชินซูโลอะตันไม่ถั่วปูไอ้หลุมผิดตัวแล้วหัวไม่ถั่วปูมะเกรุมะมีนูเนี่ยเราไม่เนี่ยเราတွေ့ရပါတော့သူတို့လည်းအဲသူတို့လည်းတွေ့ဖြစ်တယ်ပါဗျာသူတို့တယောက်တည်းလည်းသူတို့ပွဲကိုသွားအပေးကိုပွဲသူလားသူတို့လားအပေးပါအဲ့လိုမျိုးလေးတွေ့ဖြစ်တယ်ပြီးတော့မဟုတ်ဝဲကြွေးတဲ့အဲ့လိုပါပဲသူတို့နဲ့တွေ့ရောအများကြီးရည်နေရဆိုတော့လေပြောပါတယ်လုံးနိုင်ပြီးတော့ဆက်လုံးပါဗောနော်အဲလုံးနိုင်သေးဆက်လုံးမယ်ပြီးတော့ဟိုအနုပညာပိုးဆိုတာလည်းဖြောက်ဖွာခတ်တယ်လေအားကြောင့်မလို့လောက်တာတော့ဆက်လုံးမယ်တချင်းတွေလည်းဆက်လုံးမယ်တချင်းတွေလည်းထွက်ထွက်မယ်အသက်ကြီးလည်းအားပေးကြပါပျော်ပါဗောနော်တချို့ကျောက်လည်းမကြိုက်ဘူးဗောနော်တချို့ကျောက်လည်းကြိုက်တယ်ဗောဒါပေမဲ့အဲဘယ်လိုပဲဖြစ်ပါနော်ဟိုဟိုအရင်ပုံစံကြိုက်တဲ့လူကလည်းအရင်ပုံစံကြိုက်တာဗောနော်ဒီဘက်ခစ်ကိုတွေဒီဘက်ခစ်ကျောက်ကလည်းအကုန်မြူးမြူးလေးဗောအဒီတချင်းလေးကိုကြားလိုက်တာနဲ့အပွဲမှာဆိုရှင်ကြားလိုက်တယ်မီလူကပြီးတော့အကုန်လုံးရေးရလဲဆိုပြန်လိုက်အကုန်လုံးပျော်ပါဟိုမီလူအနုပညာလောက်ကကျတော့လူတွေကိုပျော်အောင်လုပ်ပေးရတဲ့အလုပ်မျိုးပေါ့နော်အကုန်လုံးကစိတ်ညစ်နေကြတာဟိုမှာလူပတ်ဝန်းကျင်မှာဟိုစီးပွားရေးလူမှုရေးအကုန်လုံးစိတ်ညစ်နေကြတဲ့အချိန်မှာအဲကိုယ်တွေဆိုတဲ့အချိန်မှာသူတို့ခဏလောက်ပျော်သွားရဆိုရှင်နုရယ်လေအဲအဲ့လိုမျိုးဆိုတော့အဲ့လိုမျိုးလေးလုပ်ပေးရပါတော့အဲ့တချင်းလေးကအဲ့လိုလူတွေကိုပျော်စေတဲ့တချင်းလေးအားကြောင့်မို့အမေလေးကလည်းကြိုက်တယ်အဲ့လိုမျိုးနားထောင်နေလူတွေကလည်းကြိုက်တယ်ကွန်ပဏီကတော့ဖတ်ကြည့်ပါရယ်ဘာလို့ဆိုတော့ဘာဖြစ်ကိုကောင်းတဲ့လူကောဆိုးတဲ့လူတွေရောအကုန်လုံးဝေဖန်ထောက်ပြရတဲ့လူရောပေါ့နော်အကုန်လုံးအမေလေးကပြောရစကားတွေနားထောင်နေကြည့်ရယ်အော်ငါဘာလို့လဲပေါ့နော်တချို့ကျတော့လည်းပြောချင်လို့ပြောရတဲ့လူတွေအများကြီးရှိတယ်အဲ့တော့ဟိုအဲ့လိုပြောချင်လို့ပြောရတဲ့လူတွေကျတော့တိတ်အာရုံနဲ့မထားတော့ဘူးပေါ့နော်ကိုကောင်းတဲ့အခုနောက်ပိုင်းဆိုရှင်ကိုတချင်းလေးတွေရိုက်ပြီးတော့တင်ပေးရယ်တင်ပေးရယ်ဆိုတော့လေတချို့နေကြောက်မှပွဲလို့လို့မရတဲ့နေရာရှိတယ်ပွဲလည်းမလောက်ကြဘူးပေါ့နော်အဲ့လိုမျိုးရှိတဲ့အခါကျဒီ online ပေါ်ကပဲသူတို့တင်းတင်းဖုန်းလေးကြည့်မယ်အော်ကိုဆိုတဲ့ဟာလေးကိုမြင်ပြီးတော့အော်ဟေးသူတို့ပြုံးပြီးကြည့်တယ်ဆိုသူစိတ်ထဲမှာနည်းနည်းလေးကျေနပ်သွားတယ်ပျော်သွားတယ်ဆိုတော့ကိုကကုသိုလ်ရတယ်အဲ့လိုကြောင့်တချင်းလေးဆိုဟိုတင်ပေးဖြစ်တယ်ပေါ့ဖြစ်တာပေါ့နော်ပီတိဖြစ်တယ်ဟိုကိုကာပါပြန်ပြီးတော့ပေါ့နော်ဒီလိုမျိုးပြန်ဆိုတေးတော်မှာဒီလိုမျိုးပေါက်တဲ့အချိန်မှာပေါ့နော်ကိုပျော်ရတဲ့အခါကျတော့ကိုပိုင်ပေါ့ကိုပိုင်တချင်းလေးလဲအော်ငါလည်းပေါက်ချင်လိုက်တယ်ကိုပိုင်တချင်းလေးပေါက်ချင်တယ်ဆိုရဲခံစားချက်လေးလို့လည်းရှိသေးရပါပေါ့နော်ကိုပိုင်ချင်းပေါက်တဲ့လူတွေဆိုတော့ဘယ်လောက်ပျော်လိုက်မလဲနော်အဲရှိရယ်ကိုပိုင်ချင်းလေးလည်းရှိရယ်နောက်ပြောဒီပြန်ဆိုတေးပေါ့နော်ဝယ်ထားလေးလည်းရှိသေးရယ်အတချို့ကြောင့်ပေါ့နော်ဒီတချင်းတွေကိုဆိုနေတာအဲပက်ရှင်ရောသိရလားဆိုတော့ဟိုမေလေးကအခုဒီအလုပ်တွေလှုပ်လာတဲ့အချိန်မှာမေလေးကိုတိုင်official ပေါ့နော်ကိုယ်ရည်ဒီရေးတဲ့တေးရေးတွေမရှိတော့ရင်တော့မတေးမိသားစုရင်းနဲ့ဆက်သွယ်တယ်အဲ့လိုမျိုးဟိုစာချုပ်စာရမ်းနဲ့ပေါ့နော်အဲဝယ်တယ်ဝယ်ပြီးတော့မှတကယ်ကို creation ကောင်းကောင်းလေးပြန်လုပ်ပြီးတော့တေးချပြန်ဆိုးတယ်ပေါ့နော်ဘယ်လိုမျိုးဖြစ်တယ်လို့ဒီ line မတင်မှမဟုတ်လို့ဆိုပြီးတော့ကောက်ဆူလိုက်တာမျိုးမဟုတ်အဲ့လိုမြဲလေးလေးစားစားလေးနဲ့လုပ်ပါတယ်ဟုတ်ဂီတစာစုကိုလေးလွင်ပေါ့နော်ဆုံးပါသွားပြီပေါ့နော်အဲ့ဆိုတော့ဒါမဲ့သူ့ရဲ့ကြံခဲ့တဲ့တာသမီးရေပေါ့တာသမီးရှိရဲ့အဲ့အမကြီးစီကနေပြန်ဝယ်ပြီးဆိုတာဟုတ်ရှိတယ်ပေါ့နော်မေလေးဆိုရှင်လို့အောက်လန်းနေပိုင်းနေပေါ့နော်ယုံနေလူရယ်ယုံနေဒါမေလေးပြောပြရင်တော့ညာပဲဒါပေမဲ့တခုပြောပြမှာเนาะအလိုမေလေးအနုပညာလို့လောက်လာတဲ့ဒီ9နှစ်ကာလအတွင်းမှာအောက်လန်းနဲ့လောက်ခံရတယ်အောက်လန်းနဲ့လောက်ခံရတဲ့အချိန်မှာ2နှစ်လောက်ကိုလူကြားရဲသွားလို့မရအဲ့2နှစ်လောက်ကမေလေးဟိုပေါ့အိမ်ထဲမှာပဲနေရတာအလုပ်တွေရှိတယ်ပွဲသွားတယ်အခုလိုမျိုးမောင်းနဲ့တွေ့တယ်ပွဲသွားလိုက်ပြီဆိုလူတွေကိုကြိလိုက်ပြီဆိုနေရှင်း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 ဆိုအဲ့လိုပူတက်လာပြီအဲ့လိုခြေထောက်ကနေပြီးတော့ဒီမျက်နှာတီကိုရားတက်လာရားပြီးအဲ့လိုအဖူတွေအပိတ်နေထားပြီးတော့လေလုံးဝမျက်နှာပြလို့မရတဲ့အခြေအနေအထိဖြစ်တာကိုတော့မသိဘူးပေါ့နော်အလက်ဂျစ်ထားပေါ့ဆီဖူစားမိလို့လက်ဂျစ်ထားတာပေါ့ပဇွန်နေရှောင်းလိုက်ဟိုရယ်ရှောင်းလိုက်အဲ့လိုမဟုတ်ဘူးပွဲသွားရမလားနောက်ဘလောက်တောင်ချင်းနေဆိုးလာဆိုတော့ပွဲသွားမယ်အောက်အောက်မှာကိုနာမည်ဂျင်ညာပြပြစင်မော်တက်မလို့ခြေလန်းအဲ့လိုတင်လိုက်တာနဲ့လေဘင်းအဲ့လိုမျိုးညှက်ထားသလိုဖြစ်ပြီးတော့တချင်းဆိုလို့အတန်မထွက်ဘူးအဲ့လိုဖြစ်သွားလုံးဝမထွက်ဘူးပြည်လေပြီးတော့အဲ့လိုမျက်နှာရဲ့အဖူပိတ်နေပေါ့နှာခေါင်းတွေထော်မျိုးလုံးတွေပိတ်ပြော့ချက်ချင်းပြန်အဲ့လိုမျိုး2နှစ်လောက်ကို
ผิดตัวไอ้ขาจะเลยสีวายอ๋อดีกว่ากงลงที่อ่ะอันนู้นเป็นยังเราดีเลยน่าตัวอ่ะบ่เนาะสออันนู้นที่ไอ้ขาจะโอ้พออารมณ์มันเลยมีอะไรใส่ดีสิเนี่ยบ่เนาะไปจะกูเรียกอันนู้นเลิกขายมาเลยไม่ติดอยู่เลยอันนี้ชวนจะมาตัวเสร็จไล่แต่ขาจะเรามาอันมาปอละปอละกูอารมณ์มีเลิกทาบ่เนาะดีอันนู้นเป็นยังชีเนี่ยปัตตาปีอ๋อไม่น่ารู้รู้บ่เนาะอารมณ์มีเลิกทาท่านแต่เด้แต่มันบ้านพี่บุสิ่งก็ได้แล้วแล้วจะสิตอบเด้ไม่พี่บุบ้ามาสิอังกฤษสิอากงสิส่งนี่บีตายังสิหรืออากงส่งนี่บีนั่นเนี่ยตั้งเนี่ยจะจ่อเราไหมเราว่าไม่ยากหรอกที่มาเราดีเลยนะมาวุ้งวุ้งไม่ใช่หรอกทุกข์ใครอยากด่าบ่เราไม่รู้พี่เลี้ยวเราด่าเลยครับเราไม่รู้ใจอะบลูคอมเลยสิด่าเราสิที่เอวันนั้นจะช่วยจะช่วยอย่างเลยเชื่อเราด่าเลยสิเชื่อเราด่าที่มาเรากูเชื่อได้รู้แต่ช้ารู้ใจมามันใจอะไรไม่รู้จ้ะชิลุลูกได้หายเสียส่งกบวยปัญญาแต่มาอันย้ายเสียเลยจ้ะคู่ดีขึ้นมาเลยโอ้แต่ช่วงนี้เราไม่ยงจีอยู่ตลอดทำไมแม่ตะเกียเสียตะเกียเสียกูเรียกกูแรงข้าวกูแรงจมบุหรี่เลยอาจจะมาบาลีไปซาไลซาไลประตูว่าไปบาลีไปลูกก่อนเนาะโอ้แต่พ่อหลวงไม่ยงจีอะไรหมดทำไมอันหลวงลูกได้หลวงเลยยินนี่ส่งกูจ้ะตีส่งหนูเลยไปลูกดามยาอาจจะบาเบ้พี่พูดอะไรกันสามีทำอะไรกันสามีแต่งอะไรกันสามีเอลูมิวเลยชอบอยู่แบบสาบอยู่แต่น้องไปเขาดูเรื่องอันนี้นะแต่ที่มาท้าไหนบ่เนาะทำไมตะขาลิจ้าเนาะเอลูพี่โอเอลูมิวพี่โอได้เสียบ่ทำไมเลยพี่อาตยาลีอ่ะเห็นว่ามันเลิกพี่ต่อปูที่ได้ยังที่อู้จ้าพี่อาตยาลีเนี่ยเลิกพี่เด้พันธุ์ลีบาลีช่วยแต่ขาจ้าเนาะดูเว้ยเนี่ยลิเซนพี่ยาบ่เนาะมาสู้ไอ้เนาะสู้แล้วเดี๋ยวกงไปตัวดูเรื่องสาเลยกูจีอันเนี่ยเลยเอลูมิวจิวอันนี้มันจะให้ปะพี่เดียวเลยตุ๊กโก้ส่วนมองนี่อะอะไรมั้ยกูนี่อะปะเนาะกูอะไรรอเชิงเบบี้กูอะปะส่วนนี่เชิงลามีอะไรขายอะส่วนเลยเชิงเบบี้กูอย่างเงี้ยเราไปอะไรมั้ยซีอะไรมั้ยปะช่วยจะซีไปต่อยาปะเนาะต่อลิ้นเราจะใช่ครับไอ้ลิ้นหูไอ้ดอกใหญ่เนี่ยเชิงมาเลยอะไรมั้ยลูกค้าเราเนี่ยเจ๋งดีบ่เน่บ่สิดอสิดีเด้บ่เนาะสิดอสิดีเด้แต่แม้กูอ่ะกูพยาธิยาลีเลิกเองเนาะตั้วตู่ปี่วะบ่เซ็นปี่วะบ่ซะเวลีกูตะชิ้นอติกคลีบ่เนาะอติกคลีแลสิเด้อหางคลีแลสิเด้เออตะชิ้นอติกก็อหาบ่เนาะมิ้วๆถั่วแม่บ่อะคาจ้ะรอชิอ่ะตุ๊ญะก็เลยอาไปบ่าวโลสปาร์คลิงชิลีโหตอกจ้ะตุโลเมียวบ่เนาะกูเนี่ยตะชาชิ้นอติกติโหเลยด่าอาไปบ่ปยนต์ลิ้นมาเด้ฮะเจซุตะมาเด้ฮะ